ܗܐ ܡܠܬܢ ܐܘܦ ܬܫܡܗ ܣܪܛܐ ܒܬ ܫܠܝܬܐ، ܒܝܕ ܡܬ ܢܘܢܘ ܦܪܣ ܕܒܗܠܒܠ ܓܡܪܝܬܐ. ܫܡܥܢ̈ܢ ܣܘܓܘܠ، ܫܠܡܐ ܕܡܪܢ ܗܘܐ ܥܡܘܟܘܢ ܘܚܘܒܐ ܕܐܘܡܬܢ ܫܪܐ ܒܬܘܟܘܢ. ܠܐܟܐ ܝܠܗ ܩܠܐ ܕܫܪܪܐ، ܩܠܐ ܪܘܫܡܝܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܒܐܬܝܐ ܝܠܗ ܩܬܘܟܘܢ ܥܠ ܠܦܐ ܡܨܥܝܐ 15 ܪܘܬܫܐ ܐܡ ܡܕܝܢܬܐ ܕܐܘܢܣܬܘܢ، ܐܝܟ ܚܕܐ ܚܠܡܬ ܡܢ ܗܕܡ̈ܐ ܘܗܕܡܝ̈ܬܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܩܐ ܟܠ ܒܢܝ̈ ܐܘܡܬܢ ܚܝ̈ܐ ܡܕܝܢܬܐ ܕܫܝܟܓܘ ܪܘܚܬܐ ܘܪܘܣܬܩܐ ܕܝܢܐ ܐܪܙܐ ܒܢܢܘ. ܗܪ ܒܗܝ ܥܕܢܐ ܡܨܝܬܘܢ ܡܫܡܥܝܬܘܢ ܠܚܘܪܙܐ ܕܩܠܐ ܕܫܪܪܐ، ܟܠ ܚܘܪܙܐ ܕܒܢܝ̈ ܐܘܡܬܢ ܕܦܪܣܢܐ ܡܢ ܕܐܗܐ ܩܢܛܪܘܢ ܥܠ www.15wcgo.com ܒܐܘܪܚܐ ܕܐܢܬܪܢܬ. ܐܕܝܘܡ ܝܠܗ ܝܘܡܐ ܕܫܒܬܐ، ܦܣܝܩܘܡ 15 ܐܕܪ، 2014 ܠܡܪܢ، 6763 ܠܐܬܘܪ. ܦܘܫܘܢ ܥܡܢ ܠܡܫܡܘܥܐ ܠܚܒܫܝܬ̈ܐ ܕܩܠܐ ܕܫܪܪܐ، ܕܐܝܬܠܢ ܐܝܩܪܐ ܠܡܩܪܒܐ ܬܫܡܫܬܢ ܦܪܣܩܠܝܬܐ ܩܕܡ ܝܩܪܘܬܘܟܘܢ ܕܟܠܢ ܡܥܘܕܠܐ ܩܛܦܐ ܚܕܟܡܐ ܡܢ ܕܐܢܝ ܛܥܘܢܝܬ̈ܐ ܡܗܢܝܢ̈ܐ ܘܒܣܝܡ̈ܐ ܕܒܬ ܡܩܪܒܚ ܠܗܘܢ ܩܬܘܟܘܢ. ܥܡܝ ܝܠܗ ܓܘ ܒܝܬ ܦܪܣܩܠܐ ܐܪܚܐ ܡܢ ܐܬܪܐ ܕܐܒܗ̈ܬܢ، ܪܒܝ ܪܘܒܝܢ ܒܝܬ ܫܡܘܐܝܠ، ܒܬ ܗܘܝ ܠܢ ܚܕ ܦܩܬܐ ܕܝܠܢܝܬܐ ܥܡܗ ܒܘܬ ܡܪܡܝܬܐ ܕܒܫܩܠܐ ܫܘܦܐ ܩܘܕܡܐ ܓܘ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܣ ܗܘܝܡܘܢ ܡܫܡܥܢ̈ܐ ܥܠ ܩܠܐ ܕܫܪܪܐ، ܩܠܐ ܪܘܫܡܝܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܘܥܡܘܟܘܢ ܝܠܗ ܡܝܩܪܢܘܟܘܢ ܥܡܢܘܐܝܠ ܝܫܘܥ. ܥܡܢ ܝܠܗ ܦܩܝܕܐ ܝܠܗ ܡܢ ܐܬܪܐ ܕܐܒܗ̈ܬܢ، ܘܐܚܢܢ ܫܩܝܠܐ ܠܢ ܦܪܣܬ ܐܪܚ ܠܗ ܠܐܟܐ ܠܒܝܬ ܦܪܣܩܠܐ ܕܗܡܙܡܚ ܡܢܗ، ܪܒܝ ܪܘܒܝܢ ܒܝܬ ܫܡܘܐܝܠ، ܕܝܠܗ ܚܕ ܣܦܪܐ ܐܬܘܪܝܐ ܝܕܝܥܐ ܕܟܬܝܒܐ ܝܠܗ ܪܒܐ ܡܘܫܚܬ̈ܐ ܘܪܒܐ ܡܢ ܟܬܒ̈ܐ ܘܪܒܐ ܡܢ lectures ܡܘܩܪܒܐ ܝܠܗ ܓܘ ܐܬܪ̈ܘܬܐ ܦܪ̈ܝܫܐ. ܗܠܒܬ ܐܝܟ ܕܝܕܥܝܬܘܢ ܒܪܝܐ ܝܠܗ ܓܘ ܡܬܐ ܕܒܝܒܝܕܝ ܓܘ ܐܬܪܐ ܕܒܝܬ ܢܗܪܝܢ، ܡܕܝܢܬܐ ܕܕܗܘܟ ܝܢ ܢܘܗܕܪܐ. ܝܗܘܐ ܗܕܡܐ ܥܒܘܕܐ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܘܗܘܝܐ ܝܠܗ ܣܦܪܐ ܕܣܝܥܬܐ ܕܥܠܝܡ̈ܐ ܐܬܘܪ̈ܝܐ ܓܘ ܥܘܡܪܐ ܕܡܪܝ ܥܒܕܝܫܘܥ ܩܐ ܡܬܚܐ ܕܬܪܝ ܫܢ̈ܐ ܡܢ ܫܢܬܐ 76 ܘܗܠ 78، ܘܐܝܬܠܗ ܒܥܣܪ̈ܝܐ ܕܟܬܒܝܬ̈ܐ ܘܗܡܙܡܝܬ̈ܐ ܓܘ ܦܪܣܩܠܐ ܦܪ̈ܝܫܐ ܘܓܘ ܐܬܪ̈ܘܬܐ ܦܪ̈ܝܫܐ ܒܠܫܢ̈ܐ ܦܪ̈ܝܫܐ، ܕܡܢܝܗܝ ܝܠܗ ܠܫܢܢ ܚܠܝܐ، ܠܫܢܐ ܐܬܘܪܝܐ ܘܠܫܢܐ ܥܪܒܝܐ ܥܡ ܠܫܢܐ ܐܢܓܠܣܢܝܐ. ܘܝܠܗ ܡܫܘܬܦܢܐ ܓܘ ܪܒܐ ܠܘܡܕ̈ܐ ܬܒܝܠܝ̈ܐ ܘܓܘܢܝ̈ܐ. ܢܝܫܘܗ ܗܘܝܐ ܝܠܗ ܗܡܫܐ ܕܫܡܐ ܐܬܘܪܝܐ ܘܠܫܢܐ ܐܬܘܪܝܐ ܡܕܥܝ ܠܗ ܩܐ ܐܡܘܬ̈ܐ ܐܚܪ̈ܢܐ. ܡܢܕܪܫ ܗܘܝܐ ܝܠܗ ܗܕܡܐ ܓܘ ܣܝܥܬܐ ܕܟܬܒ̈ܐ ܝܢ ܝܠܝܦ̈ܐ ܥܝܪܩܝ̈ܐ، ܘܗܪ ܒܗܝ ܥܕܢܐ ܝܠܗ ܗܕܡܐ ܓܘ نقابة ܝܢ ܬܢܚ ܠܗ ܕصحفيين ܝܢ ܓܠܝܘܢܪ̈ܐ ܥܝܪܩܝ̈ܐ. ܒܐܡܪܐ ܝܘܚ ܩܐ ܪܒܝ ܪܘܒܝܢ ܒܝܬ ܫܡܘܐܝܠ ܒܫܝܢܐ ܝܘܬ ܐܬܝܐ، ܘܪܒܐ ܒܚܕܝܐ ܝܘܚ ܕܗܡܙܡܚ ܡܢܘܟ ܘܐܗܐ ܦܪܣܬ ܡܘܚܠܝܐ ܠܘܟ ܩܬܢ ܕܐܬܐ ܠܘܟ ܘܐܚܢܢ ܡܨܝ ܠܢ ܚܙܚ ܗܘܐ ܠܘܟ ܘܒܩܪܚ ܗܘܐ ܠܘܟ ܐܢ ܡܨܬ ܗܘܐ ܐܬܝܬ ܗܘܐ ܘܐܗܐ ܡܪܡܝܬܐ ܡܩܪܒܬ ܗܘܐ ܠܗ ܩܬܢ ܩܘܕܡܐ ܘܩܐ ܥܡܐ ܐܬܘܪܝܐ ܦܪܝܫܐܝܬ ܡܢ ܕܐܗܐ ܒܝܬܐ، ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܐܡܪܐ ܝܘܚ ܠܐܟܐ ܒܐܘܪܚܐ ܕܦܪܣܩܠܐ ܕܒܝܬ ܫܘܬܦܘܬܐ ܒܫܝܢܐ ܝܘܬ ܐܬܝܐ ܥܠ ܩܢܛܪܘܢ ܕܝܘܕܥܐ ܕܩܠܐ ܕܫܪܪܐ. ܒܣܝܡܐ ܪܒܐ ܩܐ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ، ܐܝܢ ܕܐܝܬ ܠܝ ܐܝܩܪܐ ܪܒܐ ܥܠܘܗ. ܛܥܢܢ ܕܡܢܬܐ ܡܢ ܟܠܘܟܘܢ ܕܡܘܪܝܙ ܠܘܟܘܢ ܐܗܐ ܬܦܩܬܐ، ܕܗܘܢ ܐܪܚܐ ܕܚܕ ܫܘܬܐܣܐ ܐܘܡܬܢܝܐ ܝܕܝܥܐ، ܘܗܘܝܐ ܝܠܗ ܓܘܗ ܚܕܟܡܐ ܡܢ ܓܢܒܪ̈ܐ ܕܐܘܡܬܢ، ܐܝܟ ܩܫܝܫܐ ܝܘܐܝܠ ܘܪܕܐ، ܘكابتن دكتور ܐܠܟܣܢܕܪ ܝܘܣܦ، ܘܕܝܘܝܕ ܦܪܣܘܢ ܒܝܪܠܝ. ܐܢܐ ܝܢܐ ܡܢ ܓܢܒܪ̈ܐ ܐܬܘܪ̈ܝܐ ܕܗܘܝܐ ܝܢܐ ܡܫܬܐܠܢ̈ܐ ܠܕܐܗܐ ܫܘܬܐܣܐ ܐܘܡܬܢܝܐ. ܒܚܕܝܐ ܝܘܢ ܕܬܦܩܢ ܥܡ ܟܢܫܐ، ܥܡ ܡܚܒܢ̈ܐ، ܥܡ ܫܡܘܥ̈ܐ ܕܐܗܐ ܫܘܬܦܘܬܐ، ܘܒܣܒܪܐ ܝܘܢ ܡܩܪܒܢ ܚܕ ܡܢܕܝ ܕܡܫܡܫ ܩܐ ܝܘܬܪܢܐ ܓܘܢܝܐ ܕܐܘܡܬܢ ܐܬܘܪܝܬܐ ܐܝܟܐ ܕܒܚܝܐ ܝܠܗ. ܣܒܒ ܒܝܕܥܝܐ ܝܬܘܢ ܐܢܝ ܫܢ̈ܐ ܐܚܪ̈ܝܐ، ܐܗܐ ܕܪܐ ܐܚܪܝܐ، ܐܘܡܬܢ ܒܘܪܒܙ ܠܗ ܠܐܪܒܥܐ ܦܢܝ̈ܬܐ ܕܬܒܝܠ، ܘܗܠܐ ܒܪܒܘܙܐ ܝܠܗ، ܗܘ ܡܢܕܝ ܒܘܫ ܡܦܫܡܢܐ، ܗܠܐ ܒܪܒܘܙܐ ܝܘܚ ܘܗܠܐ ܒܓܘܓܐ ܝܘܚ، ܐܝܟ ܕܐܢ ܠܐ ܝܕܥܚ ܫܠܚ. ܪܒܐ ܒܫܝܢܐ ܪܒܝ، ܒܚܕܝܐ ܝܘܚ ܩܕ ܐܬܝܐ ܝܘܬ ܘܫܘܬܦܐ ܝܘܬ ܥܡܢ ܠܐܟܐ ܓܘ ܒܝܬ ܦܪܣܩܠܐ، ܘܩܘܕܡܐ ܐܗܐ ܡܪܡܝܬܐ ܕܗܡܙܡܚ ܚܕܟܡܐ ܒܘܬ ܕܝܗ، ܩܕ ܐܢܫ̈ܐ ܝܕܥܝ ܒܘܬ ܕܝܗ، ܡܘܕܝ ܡܫܡܥܝ ܩܘܕܡܐ. ܒܐܡܪܐ ܝܘܚ ܠܫܢܐ ܟܬܒܢܝܐ ܚܕܬܐ، ܝܥܢܝ ܒܥܪܒܝ ܡܦܫܩܚ ܠܗ كتابة اللغة الحديثة ܝܢ ܗܕܟܐ اللغة الكتابية الحديثة. اللغة الكتابية الحديثة. So ܡܨܬ ܡܕܥܬ ܠܢ ܝܥܢܝ ܩܡܘ ܚܕܬܐ، ܝܥܢܝ ܗܝ ܥܬܝܩܬܐ ܡܘ ܝܠܗ ܡܥܢܝܘܟ ܒܟܬܒܬܐ ܥܬܝܩܬܐ ܕܐܝܬ ܗܘܐ ܠܢ ܝܢ ܝܘܠܦܢܐ ܥܬܝܩܐ ܕܐܝܬ ܗܘܐ ܠܢ ܒܠܫܢܐ ܕܣܘܪܬ؟ ܒܝܕܥܝܐ ܝܬܘܢ ܐܚܢܢ ܝܘܚ ܡܢ ܥܡ̈ܐ ܬܪܝܢܐ ܠܫܢܐ، ܝܥܢܝ bilingual. ܐܝܬ ܓܘ ܚܝܘܬܢ ܬܪܝ ܠܫܢ̈ܐ. ܡܢ ܩܕܡ ܡܫܝܚܐ ܐܝܬ ܗܘܐ ܬܪܝ ܠܫܢ̈ܐ ܘܒܬܪ ܡܫܝܚܐ ܙܐ ܐܝܬ ܬܪܝ ܠܫܢ̈ܐ. ܐܢܐ ܒܬ ܩܢܛܪܢ ܥܠ ܬܫܥܝܬܢ ܒܬܪ ܡܫܝܚܐ، ܐܝܬ ܓܘܗ ܬܪܝ ܠܫܢ̈ܐ. ܚܕ ܡܢܝܗܝ ܚܕ ܠܫܢܐ ܡܦܠܚܚ ܠܗ ܓܘ ܥܕܬܐ، ܟܠܗ ܥܕܬܘܬ̈ܐ ܕܡܕܢܚܐ ܡܦܠܚܝ ܚܕ ܠܫܢܐ، ܗܘ ܝܠܗ ܠܫܢܐ ܕܬܘܕܝܬܐ، ܠܫܢܐ ܕدين، ܠܫܢܐ ܕܗܝܡܢܘܬܢ ܝܠܗ. ܪܒܝ، ܩܐ ܕܐܘܢܝ ܬܢܝ ܠܫܢܐ ܥܬܝܩܐ؟ ܩܐ ܕܐܘܢܝ ܬܢܝ ܠܫܢܐ ܥܬܝܩܐ، ܦܘܕܐܝܬ. ܘܠܫܢܐ ܐܚܪܢܐ، ܠܫܢܐ ܕܬܪܝ ܕܡܦܠܚܚ ܠܗ، ܝܠܗ ܠܫܢܐ ܕܗܡܙܡܬܢ ܐܚܢܢ، ܠܫܢܐ ܕܣܘܘܕܐ، ܗܘ ܕܦܝܫܐ ܝܠܗ ܗܘܡܙܡܐ ܓܘ ܡܕܢܚܐ ܕܕܩܠܬ. ܟܠ ܡܕܢܚܐ ܕܕܩܠܬ ܗܡܙܡܢ̈ܐ، ܟܠ ܒܢܝ̈ ܐܘܡܬܐ ܐܬܘܪܝܬܐ، ܡܢ ܕܐܢܝ ܥܕܬܐ ܕܗܘܝ، ܐܢ ܗܘܝ Orthodox ܝܢ Chaldean ܝܢ ܥܕܬܐ ܕܡܕܢܚܐ، ܟܠܢ ܟܐ ܗܡܙܡܚ ܚܕ ܠܫܢܐ. ܐܘ ܠܫܢܐ ܝܐܡܪܚ ܠܗ ܥܡܐܝܬ، ܝܐܡܪܚ ܠܗ ܣܘܪܬ، ܝܢ ܣܘܪܬ. ܘܐܘ ܠܫܢܐ ܐܒܗ̈ܬܢ ܩܪܝܘ ܝܢܐ ܠܫܢܐ ܚܕܬܐ، ܬܚܘܬ ܪܚܢܐ، ܬܚܘܬ مصطلح ܠܫܢܐ ܚܕܬܐ. ܐܝܢܐ ܐܗܐ ܫܡܗܐ ܚܕܬܐ ܘܥܬܝܩܐ ܦܘܕܐ ܝܠܗ، ܠܐ ܝܠܗ ܫܪܝܪܐ، ܠܐ ܝܠܗ ܪܒܐ precise، ܠܐ ܝܠܗ ܪܒܐ دقيق. ܣܒܒ ܗܘ ܠܫܢܐ ܕܩܪܝܐ ܝܘܚ ܚܕܬܐ، ܒܬܫܥܝܬܐ ܘܒܫܪܫܐ ܒܘܫ ܥܬܝܩܐ ܝܠܗ ܡܢ ܕܗܘ ܠܫܢܐ ܕܩܪܚ ܠܗ ܥܬܝܩܐ. ܡܕܢ ܐܘܐ ܫܡܗܐ ܚܕܬܐ ܘܥܬܝܩܐ ܝܠܗ ܠܦܘܬ according to ܬܫܥܝܬܐ ܕܟܬܒܬܐ ܕܠܫܢܐ. ܒܝܕܥܝܐ ܕܠܫܢܐ ܣܦܪܝܐ، ܠܫܢܐ ܟܬܒܢܝܐ ܥܬܝܩܐ ܟܬܝܒܐ ܝܘܚ ܡܢ ܕܪܐ ܕܐܪܒܥܐ ܕܕܘܢܝܐ ܦܝܫܐ ܝܠܗ ܟܬܝܒܐ. ܐܝܢܐ ܠܫܢܐ ܚܕܬܐ ܠܐ ܦܝܫ ܠܗ ܟܬܝܒܐ ܗܠ ܕܪܐ ܕ16، ܓܘ ܚܕܟܡܐ ܡܘܫܚܬ̈ܐ ܩܪܝܐ ܠܗܘܢ ܐܒܗ̈ܬܢ ܕܘܪ̈ܟܝܬܐ، ܘܚܪܬܐ ܦܝܫ ܠܗ ܟܬܝܒܐ ܒܚܕ ܦܨܠܐ ܒܘܫ ܡܛܟܣܐ ܘܒܘܫ ܦܪܝܥܐ ܘܒܘܫ ܪܘܝܚܐ، ܒܦܠܓܐ ܕܕܪܐ ܕ19. ܡܕܢ ܠܫܢܐ ܚܕܬܐ ܣܘܟܠܐ ܐܣܝܪܐ ܝܠܗ ܒܬܫܥܝܬܐ ܕܟܬܒܬܐ، ܠܐ ܒܬܫܥܝܬܐ ܕܫܪܫܐ ܥܬܝܩܐ. ܣܒܒ ܠܫܢܢ ܚܕܬܐ ܒܕܝܪܐ ܝܠܗ ܐܝܟ ܕܡܒܘܥܐ ܒܐܡܪܐ ܝܢܐ، ܘܐܢܐ ܦܪܨܘܦܐܝܬ ܓܘ ܕܐܗܐ thesis ܕܝܝ ܩܐ PhD ܡܙܒܘܛܐ ܝܘܢ ܩܕ ܠܫܢܢ ܩܪܝܐ ܚܕܬܐ ܒܘܫ ܥܬܝܩܐ ܝܠܗ ܒܫܪܫܐ، ܘܒܕܝܪܐ ܝܠܗ ܠܫܢܐ ܐܒܗܝܐ ܐܟܕܝܐ ܝܡܐ، ܐܘܢ ܝܢ ܣܘܪܬ ܐܝܟ ܕܒܚܫܒܐ ܝܘܚ، ܦܝܫܐ ܝܠܗ ܗܘܡܙܡܐ ܡܢ ܕܪܐ ܕ8 ܩܕܡ ܡܫܝܚܐ ܘܗܠ ܐܕܝܘܡ. ܩܐ ܒܘܬ ܗܕܟ ܣܘܪܬ ܦܝܫܐ ܝܠܗ ܚܘܫܒܢܐ ܓܘ ܥܠܡܐ ܕܠܫܢ̈ܐ، ܗܘ ܠܫܢܐ ܬܪܝܢܐ ܓܘ ܥܠܡܐ، ܗܘ ܠܫܢܐ ܥܬܝܩܐ ܬܪܝܢܐ ܓܘ ܥܠܡܐ ܦܝܫܐ ܝܠܗ ܗܠܐ ܗܘܡܙܡܐ. ܓܘ ܕܘܢܝܐ ܝܥܢܝ. ܓܘ ܕܘܢܝܐ ܟܠܗ. ܦܝܫܐ ܝܠܗ ܗܠܐ ܗܘܡܙܡܐ. ܡܘ ܝܗܘܐ ܠܫܢܐ ܩܕܡܝܐ؟ ܟܝܢܝܐ. ܟܝܢܝܐ ܡܩܕܡ ܡܢܢ ܝܗܘܐ. ܩܕܡ ܡܢܢ ܕܗܡܙܡܬܐ، ܠܫܢܐ ܕܗܡܙܡܬܐ. ܝܥܢܝ ܠܫܢܐ ܕܣܘܪܬ ܠܐ ܝܠܗ ܩܛܝܥܐ ܡܢ ܣܦܘ̈ܬܐ ܕܒܪܢܫܐ ܐܬܘܪܝܐ، ܐܢܐ ܬܠܬܐ ܐܠܦ̈ܐ ܫܢ̈ܐ. ܕܘܙ، ܪܒܐ ܕܘܙ. ܗܝܟ ܓܗܐ ܠܐ ܝܠܗ ܩܛܝܥܐ. ܗܠܒܬ ܡܘܕܟܪܘܟ ܩܕ thesis ܕܝܘܟ ܩܐ دكتوراه ܕܩܪܐ ܠܡܕܟܘܪܐ ܩܕ ܪܒܝ ܪܘܒܢ ܐܝܬ ܠܗ بكالوريوس ܒܐܪܕܟܠܘܬܐ ܕكيمياوية، ܡܘ ܒܬܢܚ ܠܗ ܒܣܘܪܬ؟ ܗܪ كيمياء. كيمياء، ܡܢ ܒܝܬ ܨܘܒܐ ܕܒܓܕܕ، ܘܐܝܬ ܠܗ بكالوريوس ܒܠܫܢܐ ܥܒܪܝܐ ܡܢ ܒܝܬ ܨܘܒܐ ܕܒܓܕܕ. ܠܫܢܐ ܥܒܪܝܐ ܝܥܢܝ ܕܝܗܘܕܝ̈ܐ ܕܗܡܙܡܝ ܒܝܗ، ܘܗܪ ܒܗܝ ܥܕܢܐ ܐܝܬ ܠܗ ماجستير ܒܠܫܢܐ ܐܬܘܪܝܐ ܘܡܢ ܒܝܬ ܨܘܒܐ ܕܠܝܕܢ ܓܘ ܗܘܠܢܕܐ. ܙܐ ܓܘ ܗܘܠܢܕܐ ܡܩܪܘܝܐ ܝܢܐ ماجستير ܕܝܗ، ܫܩܝܠܘܗ ܝܠܗ ܓܘ ܗܘܠܢܕ. ܟܡܐ ܡܚܘܒܐ ܝܢܐ ܕܝܕܥܝ ܒܘܬ ܠܫܢܢ ܘܩܕ ܓܘ ܗܕܟܐ universities ܡܩܪܘܝܐ ܝܢܐ. ܗܪ ܒܗܝ ܥܕܢܐ ܫܩܝܠܐ ܝܠܗ ماجستير ܘܐܕܝܐ ܗܙܘܪܐ ܝܠܗ ܩܕ ܫܩܠ PhD ܒܠܫܢܐ ܐܬܘܪܝܐ ܓܘ ܒܝܪܘܬ، لبنان، ܓܘ الجامعة اللبنانية ܝܢ ܒܝܬ ܨܘܒܐ ܕܠܘܒܢܢ. ܚܕܟܐ ܒܕܡܝܐ ܝܠܗ غريبܝܬܐ ܩܕ ܠܘܒܢܢܝ̈ܐ ܡܩܪܘܝܐ ܝܢܐ ܠܫܢܐ ܐܬܘܪܝܐ ܘܓܘ university ܩܕ ܒܥܝ ܝܠܦܝ ܠܕܐܗܐ ܠܫܢܐ ܘܡܕܥܝ ܠܗ ܩܐ ܐܢܫ̈ܐ. ܟܡܐ ܠܘܒܢܢܝ̈ܐ ܡܘܕܝ ܒܓܢܝܗܝ، ܗܠܒܬ ܗܡܙܘܡܐ ܝܘܢ ܐܝܟ ܡܪ̈ܘܢܝܐ، ܪܒܝ، ܟܡܐ ܡܘܕܝ ܒܓܢܝܗܝ ܩܕ ܝܢܐ، ܐܚܢܢ ܘܐܢܝ ܝܘܚ ܡܢ ܚܕ ܕܡܐ؟ ܡܢ ܩܕܡ ܕܐܬܢ، ܝܥܢܝ، ܓܘܘܒܢ ܠܕܐܗܐ ܒܘܩܪܐ، ܦܪܝܫܐܝܬ ܒܥܝܢ ܕܐܡܪܢ ܩܕ ܠܫܢܐ ܣܘܪܝܝܐ ܟܐ ܦܐܫ ܗܘܐ ܡܘܩܪܝܐ ܓܘ ܒܝܪܘܬ، ܓܘ ܒܝܬ ܨܘܒܐ ܕܠܘܒܢܢ، جامعة لبنانية، ܒ60 ܕܪܐ ܕܥܒܪܗ. ܘܐܝܬ ܗܘܐ ܟܬܒ̈ܐ ܡܛܟܣ̈ܐ، ܝܥܢܝ منهجية، ܦܝܫܝ ܗܘܘ ܡܘܩܪܝܐ، ܘܐܝܬ ܗܘܐ ܠܢ ܬܪܝ ܡܠܦܢ̈ܐ ܡܗܝܪ̈ܐ ܒܠܫܢܐ ܣܘܪܝܝܐ ܓܘ ܠܘܒܢܢ، ܟܐ ܡܩܪܝ ܗܘܘ ܐܗܐ ܠܫܢܐ، ܝܥܢܝ ܦܘܠܘܣ ܓܒܪܝܠ ܘܦܛܪܘܣ ܐܠܒܘܣܬܢܝ، ܐܢ ܐܦܪܝܡ ܦܛܪܘܣ ܐܠܒܘܣܬܢܝ، ܐܢܐ ܬܪܘܢܬܝ ܝܗܘܘ ܝܨܝܦ̈ܐ ܒܠܫܢܐ. ܡܦܫܡܢܬܐ ܝܠܗ ܒܬܪ ܕܡܝܬ ܠܗܘܢ ܠܐ ܗܘܐ ܠܗܘܢ ܬܚܠܘܦܐ ܕܝܗܝ ܩܐ ܡܩܪܝܬܐ ܕܠܫܢܢ ܓܘ ܒܝܬ ܨܘܒܐ ܕܠܘܒܢܢ. ܐܝܢܐ ܒܝܕܥܝܐ ܝܬܘܢ ܓܘ ܠܘܒܢܢ ܠܫܢܐ ܣܘܪܝܝܐ ܐܝܬ ܓܘ ܚܕܟܡܐ ܒܬܝ̈ ܨܘܒܐ، ܐܝܟ جامعة كسليك ܘجامعة اليسوعية ܘجامعة اللبنانية. ܐܢܐ ܒܕܘܙܘܬܐ، ܝܥܢܝ، ܟܘܠܫ ܠܝ ܪܒܐ ܘܫܘܪܫܝ ܠܝ ܗܠ ܐܝܓܗ ܕܡܘܫܟܚ ܠܝ ܚܕܐ ܕܘܟܬܐ ܩܕ ܩܪܢ، ܣܒܒ ܥܣܩܐ ܝܗܘܐ ܡܢ ܫܢܬ 70 ܩܛܝܥܐ ܝܗܘܐ ܡܩܪܝܬܐ ܕܠܫܢܐ ܝܢ تخصص ܓܘ ܠܫܢܐ ܕܝܢ. ܘܗܘܝ ܒܣܝܡ̈ܐ ܬܦܩ ܠܝ ܒܬܪܝ ܡܠܦܢ̈ܐ، ܝܥܢܝ، ܡܪ̈ܘܢܝܐ، ܐܝܬ ܗܘܐ ܠܗܘܢ ܪܒܐ ܚܘܒܐ ܩܐ ܡܫܝܚܝܘܬܐ ܘܚܘܒܐ ܩܐ ܠܫܢܐ، ܩܡ ܗܝܪܝ ܠܝ، ܥܒܪܘܢ ܡܢܝ ܗܠ ܩܡ ܓܠܓܚ ܠܗ ܓܠܓܐ ܐܗܐ ܟܘܪܣܝܐ ܕܩܪܝܬܐ. ܘܗܕܝܐ ܐܚܪܢܐ ܒܥܒܪܐ ܝܘܢ ܫܢܬ 4 ܩܐ PhD، ܒܣܒܪܐ ܝܘܢ ܩܕ ܚܘܬܡܐ ܕܐܗܐ ܫܢܬܐ ܝܢ ܫܢܬܐ ܚܕܬܐ ܠܐ ܝܕܥܢ ܕܐܟܝ ܦܪܩܙܚ ܠܗ، ܩܕ ܥܒܕܢ ܗܪܓܐ، ܥܒܕܢ ܕܘܪܫܐ ܕܝܝ، ܕܪܫܢ thesis ܕܝܝ، ܝܥܢܝ، ܥܒܕܢ دفاع ܠthesis ܕܝܝ ܒܕܐܗܐ ܥܕܢܐ. ܡܪ̈ܘܢܝܐ ܫܘܪܝ ܠܗܘܢ، ܚܕܟܡܐ ܥܠܝܡ̈ܐ ܡܪ̈ܘܢܝܐ ܗܕܝܐ ܒܪܓܫܐ ܝܘܢ ܒܝܗܝ، ܩܕ ܒܝܕܥܝܐ ܝܢܐ ܚܕ ܓܠܛܐ ܪܒܐ ܓܘܪܐ ܥܒܝܕܐ ܝܢܐ ܐܝܡܢ ܫܒܝܩܐ ܝܢܐ ܠܫܢܐ ܕܝܡܐ. ܠܐ ܒܠ ܡܪ̈ܘܢܝܐ ܒܝܕܥܝܐ ܝܢܐ ܘܐܚܢܢ ܙܐ ܒܝܕܥܝܐ ܝܘܚ، ܡܪ̈ܘܢܝܐ ܡܨܝ ܠܗܘܢ ܕܬܪܨܝ ܚܕ ܠܫܢܐ ܥܪܒܝܐ ܚܕܬܐ. ܣܒܒ ܐܘܦ ܠܫܢܐ ܥܪܒܝܐ ܝܗܘܐ ܬܪܝ ܠܫܢ̈ܐ، ܚܕ ܡܢܗ ܠܫܢܐ ܕܩܘܪܐܢ، ܐܢܫ̈ܐ ܠܐ ܦܪܡܝ ܗܘܘ ܠܗ، ܘܚܕ ܡܢܗ ܠܫܢܐ ܗܘܡܙܡܐ ܓܘ ܥܪܒܝܐ، اللهجة العراقية واللهجة المغربية واللهجة المصرية. ܐܢܐ لهجات ܠܐ ܝܕܥܝ ܗܘܘ ܚܕ ܒܗܘ ܐܚܪܢܐ، ܝܥܢܝ ܥܪܩܝܐ ܠܐ ܡܨܐ ܗܘܐ ܦܪܡ ܗܘܐ ܡܢ مغربي ܝܢ مصري. ܗܠ ܐܕܝܐ مغرب ܗܠ ܐܕܝܐ. ܠܐ ܦܪܡܝܚ ܠܗܘܢ، ܝܥܢܝ، ܚܝܬ، ܚܕܟܐ ܦܝܫܐ ܓܘ ܚܕ ܐܬܪܐ، ܝܥܢܝ اللهجة الموصلية ܩܐ عراق ܠܐ ܝܠܗ ܡܐܟ اللهجة البصراوية، ܝܢ ܒܨܪܘܝ ܠܐ ܡܨܐ ܦܪܡ ܗܘܐ ܠܡܘܨܠܢܝܐ ܘܒܗܦܟܐ. ܡܘܪܝ ܝܢܐ ܡܫܝܚܝ̈ܐ ܕܠܘܒܢܢ ܡܨܝ ܠܗܘܢ ܥܒܕܝ ܚܕ لغة ܐܡܪܝ ܠܗ third language، لغة وسطية، ܒܝܠ ܕܐܝܐ ܣܦܪܝܬܐ ܪܒܐ ܥܣܩܐ ܘܒܝܠ ܕܐܢܝ ܗܘܡܙܡܐ. ܐܝܐ ܐܝܡܢ ܝܗܘܐ ܪܒܝ؟ ܐܚܪܢܐ ܐܝܐ ܫܘܪܝܐ ܠܗܘܢ أدباء المهجر، جبران خليل جبران، والريحاني، وميخائيل نعيمة، ܘܫܪܟܐ ܕܟܬܒ̈ܐ ܐܢܝ ܥܒܝܕܐ ܠܗܘܢ، ܝܥܢܝ ܩܕܡ 100 ܫܢ̈ܐ ܚܕܟܐ ܦܝܫܐ، ܓܘ ܚܘܬܡܐ ܕܕܪܐ ܕ19 ܫܘܪܝ ܠܗܘܢ نهضة، ܝܢ الرابطة القلمية، ܕܐܢܝ ܚܠܩ ܠܗܘܢ ܚܕ ܠܫܢܐ، ܗܕܝܐ ܗܘ ܠܫܢܐ ܕܝܢܐ ܐܢܝ ܚܠܝܩܐ ܕܥܪܒܝ ܝܠܗ ܠܫܢܐ ܕميديا. ܘܐܢܝ ܠܐ ܝܗܘܘ ܓܘ ܐܬܪܐ، ܝܗܘܘ ܠܐܟܐ، ܝܗܘܘ ܠܐܟܐ، ܝܗܘܘ ܓܘ ܐܡܪܝܟܐ، الرابطة القلمية ܠܐܟܐ ܝܗܘܐ. ܐܝܢܐ ܡܨܝ ܠܗܘܢ ܕܝܕܥܝ ܘܪܒܐ ܓܗ̈ܐ ܐܚܢܢ ܟܐ ܚܫܒܚ ܐܝܟ ܡܠܫܢܢ̈ܐ، ܩܡܘ ܐܢܝ ܡܨܝ ܠܗܘܢ؟ ܣܒܒ ܐܢܝ ܠܐ ܝܗܘܘ ܡܘܫܠܡܢ̈ܐ، ܡܨܝ ܠܗܘܢ ܕܩܫܕܪܝ ܠܫܢܐ، ܝܢ ܫܡܛܝ ܠܗ ܩܘܕܐ ܕܠܫܢܐ ܕܩܘܪܐܢ. ܣܒܒ ܡܫܝܚܝ̈ܐ ܘܠܐ ܝܗܘܘ ܬܚܡܘܢܐ إنه ܐܘ ܠܫܢܐ ܡܩܕܫܐ ܝܠܗ ܕܝܗܝ. ܐܝܐ ܒܪܝ ܠܗ ܟܣܠܢ ܙܐ، ܓܘ ܦܠܓܐ ܕܕܪܐ ܕ19 ܐܬܐ ܠܗܘܢ ܐܡܪܝܟܝ̈ܐ، ܡܫܚܕܢ̈ܐ ܐܡܪܝܟܝ̈ܐ ܠܐܘܪܡܝ، ܐܢܝ ܗܘܐ ܠܗܘܢ سبب، ܗܘܐ ܠܗܘܢ ܥܠܬܐ ܩܕ ܐܚܢܢ ܟܬܒܚ ܒܠܫܢܐ ܚܕܬܐ. ܐܢܝ ܩܡ ܗܘܐ ܠܗܘܢ جرأة، ܣܒܒ ܐܢܝ ܠܐ ܝܗܘܘ ܬܚܡܘܢܐ ܗܘ ܠܫܢܐ ܥܬܝܩܐ ܝܠܗ ܠܫܢܐ ܡܩܕܫܐ ܘܗܝܟ ܚܕ ܠܐ ܡܨܐ ܐܠܐ ܟܬܒ ܒܝܗ. ܐܢܝ ܐܬܐ ܠܗܘܢ ܩܡ ܗܝܪܝ ܠܢ ܩܕ ܟܬܒܚ ܒܠܫܢܐ ܚܕܬܐ. ܗܠܒܬ ܐܡܪܝܟܝ̈ܐ ܠܐ ܡܨܝ ܗܘܘ ܫܢܝ ܗܘܘ ܚܕܐ ܦܨܘܠܬܐ ܐܢ ܠܐ ܝܗܘܐ ܒܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܪܡܝܐ. ܘܡܒܝܘܢܐ ܝܠܗ ܩܕ ܒܦܠܓܐ ܕܕܪܐ ܕ19 ܡܕܝܢܬܐ ܕܐܘܪܡܝܐ ܐܝܬ ܗܘܐ ܠܗ ܗܝ ܥܝܪܘܬܐ ܐܘܡܬܢܝܬܐ ܒܘܫ ܪܒܬܐ ܓܘ ܡܕܝܢܬ̈ܐ ܕܐܬܘܪ̈ܝܐ ܕܗܘ ܙܒܢܐ. ܣܒܒ ܓܠܕܐ ܒܢܝ̈ ܐܘܪܡܝ ܝܢ ܝܠܝܦ̈ܐ ܕܝܗܝ ܩܒܠ ܠܗܘܢ ܒܗܪ ܥܝܢܐ ܩܕ ܠܫܢܐ ܚܕܬܐ ܡܪܡܝ ܠܗ ܠܕܪܓܐ ܕܟܬܒܬܐ ܘܗܘ ܗܘܐ ܠܫܢܐ ܕܟܬܒܘܬܐ ܚܕܬܐ. ܐܗܐ ܠܫܢܐ ܕܗܡܙܘܡܐ ܗܘܐ ܚܪ ܗܘ ܝܢܐ ܒܟܬܒܐ. ܐܗܐ ܠܫܢܐ ܕܣܘܪܬ. ܗܠܒܬ ܐܢ ܗܕܝܐ ܚܙܚ ܠܗ ܣܘܪܬ ܙܗܪܝܪܐ ܕܒܗܪܐ، ܣܘܪܬ ܩܕܡ 150 ܫܢ̈ܐ، ܠܐ ܝܠܗ ܡܐܟ ܣܘܪܬ ܗܕܝܐ ܐܢܐ ܘܐܢܬ ܗܡܙܘܡܐ ܝܘܚ. ܣܒܒ ܠܫܢܐ ܐܙܠ ܠܩܕܡܐ، ܝܢ ܛܘܪ ܓܢܗ ܒܓܢܗ. ܠܫܢܐ ܫܩܠ ܘܝܗܒܠ. ܘܠܫܢܢ ܗܠܒܬ، ܠܫܢܢ ܚܕܬܐ، ܠܫܢܢ ܟܬܒܢܝܐ ܚܕܬܐ ܒܩܪܝܐ ܝܘܢ، ܪܒܐ ܪܒܐ ܚܫܐ ܠܗ ܠܩܕܡܐ، ܣܒܒ ܦܠܚ ܠܗܘܢ ܐܬܘܪ̈ܝܐ ܥܠܗ، ܗܘܐ ܠܗܘܢ ܐܟܪ̈ܐ ܪܒܐ، ܟܬܒ ܠܗܘܢ ܒܝܗ، ܩܡ ܗܘܝ ܠܢ ܣܦܪ̈ܐ، ܩܡ ܗܘܝ ܠܢ ܣܝܘܡ̈ܐ، ܩܡ ܗܘܝ ܠܢ ܙܡܪ̈ܝܬܐ ܚܝܠܢ̈ܐ ܒܐܗܐ ܠܫܢܐ. ܘܐܕܝܘܡ ܠܫܢܢ ܟܬܒܢܝܐ ܚܕܬܐ ܝܠܗ ܠܫܢܐ ܕܣܦܪܝܘܬܐ، ܝܠܗ ܠܫܢܐ ܕܓܠܝܘܢܘܬܐ، ܝܠܗ ܠܫܢܐ ܕܡܠܦܢܘܬܐ، ܘܝܠܗ ܠܫܢܐ ܕܗܝܡܢܘܬܐ ܓܘ ܚܕܟܡܐ ܥܒܕ̈ܐ ܥܕܬܢܝ̈ܐ. ܐܘܦ ܚܕܟܡܐ ܥܒܕ̈ܐ ܥܕܬܢܝ̈ܐ ܗܕܝܐ ܥܒܕܐ ܝܘܚ ܒܠܫܢܐ ܚܕܬܐ. ܐܟܐ ܡܢܕܝ ܡܚܕܝܢܐ ܝܠܗ ܩܕ ܠܫܢܐ ܕܣܘܪܬ ܡܛܝܐ ܝܠܗ ܠܕܪܓܐ ܥܠܝܐ ܓܘ ܠܫܢܐ، ܗܘܝܐ ܝܠܗ ܒܪܒܪ ܕܠܫܢ̈ܐ ܐܚܪ̈ܢܐ. يونسكو ܟܐ ܥܒܕܝ إحصائيات، ܝܥܢܝ، ܟܐ ܥܒܕܝ إحصائيات ܥܠ ܠܫܢ̈ܐ، ܥܒܝܕܐ ܝܢܐ ܚܕܐ ܗܓܝܬܐ ܥܠ ܠܫܢܐ ܕܝܢ، ܠܫܢܐ ܕܝܡܐ، ܠܫܢܐ ܕܟܐ ܗܡܙܡܚ ܠܗ. ܐܢܝ ܒܚܫܒܐ ܝܢܐ ܩܕ ܡܐܟܐ ܠ100 ܫܢ̈ܐ، ܝܢ ܠܫܢܢ ܡܘܬܒܐ ܝܢܐ ܚܘܬ ܨܘܢܦܐ، ܚܘܬ تصنيف، ܡܢ ܕܐܢܝ ܠܫܢ̈ܐ ܒܬ ܡܐܬ ܡܐܟܐ ܠ100 ܫܢ̈ܐ. ܠܫܢܢ ܩܪܝܐ ܠܫܢܐ ܚܕܬܐ، ܒܬ ܡܐܬ ܡܐܟܐ ܠ100 ܫܢ̈ܐ. ܐܗܐ ܝܠܗ ܪܥܝܢܐ ܕܝܘܢܣܟܘ. ܐܝܢܐ ܟܠܝܬܐ ܝܠܗ ܐܠܢ. ܗܠܒܬ ܝܘܢܣܟܘ ܝܠܗ ܚܕ ܓܒܐ ܝܘܠܦܢܝܐ، ܠܐ ܐܡܪܝ ܚܕ ܡܢܕܝ، ܠܝܬ ܠܗܘܢ ܚܕ ܢܝܫܐ ܠܐ ܛܒܐ ܡܢ ܕܐܝܐ، ܐܝܬ ܠܗܘܢ ܚܕܟܡܐ ܩܪܝܬ̈ܐ ܝܘܠܦܢܝ̈ܐ ܒܚܙܝܐ ܝܢܐ ܡܘܕܝ ܝܠܗ ܒܪܝܐ ܥܠ ܕܐܗܐ ܠܫܢܐ، ܩܐ ܒܘܬ ܗܕܟ ܐܢܝ ܒܚܫܒܐ ܝܢܐ ܩܕ ܡܐܟܐ ܠ100 ܫܢ̈ܐ ܐܗܐ ܠܫܢܐ ܒܬ ܡܐܬ. ܣܒܒ ܒܝܕܥܝܐ ܝܬܘܢ ܠܫܢ̈ܐ ܐܝܟ ܕܐܡܝܪܝ ܝܠܗ ܐܝܟ ܝܠܐ ܙܥܘܪܐ، ܝܥܢܝ ܝܠܐ ܟܐ ܓܪܘܣ، ܟܐ ܡܐܬ، ܟܐ ܒܪܐ، ܐܘܦ ܠܫܢܐ، ܐܝܬ ܠܫܢ̈ܐ ܟܐ ܡܝܬܝ ܘܠܫܢ̈ܐ ܟܐ ܒܪܝ. ܐܝܢܐ ܐܢܐ ܦܪܨܘܦܐܝܬ ܟܐ ܐܡܪܢ ܩܕ ܠܫܢܢ ܠܐ ܡܐܬ. ܣܒܒ ܚܕ ܠܫܢܐ ܗܕܝܐ ܦܝܫܐ ܝܠܗ ܡܘܩܪܝܐ ܓܘ ܟܠܗ، ܓܘ ܣܗܡܐ ܙܘܕܐ ܡܢ ܒܬܝ̈ ܨܘܒܐ ܕܥܠܡܐ ܐܢܝ ܕܝܢܐ ܪܨܝܢܐ ܘܚܝܠܢ̈ܐ ܝܘܠܦܢܝ̈ܐ. ܓܘ ܝܘܪܘܦ ܚܕܟܐ ܦܝܫܐ ܓܘ جامعات ܕܘܢܝܐ ܟܠܗ ܦܝܫܐ ܝܠܗ ܡܘܩܪܝܐ. ܐܝܐ ܚܕ. ܘܝܗܒܐ ܝܢܐ ܒܠܫܢܢ، ܝܥܢܝ ܣܗܕܘܝܬ̈ܐ ܥܠܝ̈ܐ، ماجستير ܘPhD ܘܫܪܟܐ. ܗܝܓܗ ܗܘ ܠܫܢܐ ܐܢ ܦܐܫ ܩܪܝܐ ܐܟܕܝܐ، ܝܢ ܐܪܡܝܐ، ܝܢ ܣܘܪܝܝܐ، ܝܢ ܣܘܪܬ. ܐܝܢܐ ܒܝܗܒܐ ܝܢܐ ܐܗܐ ܠܫܢܐ، ܟܕ ܒܝܗܒܐ ܝܢܐ ܣܗܕܘܝܬ̈ܐ ܒܝܗ، ܐܗܐ ܠܫܢܐ ܠܐ ܡܐܬ. ܘܐܚܢܢ ܓܘ ܐܬܪܐ ܐܗܐ ܠܫܢܐ ܗܡܙܘܡܐ ܝܘܚ ܒܝܗ، ܡܩܪܘܝܐ ܝܘܚ، ܘܝܘܚ ܝܨܝܦܐ ܟܡܐ ܕܐܝܬ ܠܗ ܡܨܝܬܐ ܩܕ ܠܐ ܡܛܚ ܠܕܗܝ ܫܘܝܘܬܐ ܕܝܠܗ ܝܘܢܣܟܘ. ܝܢ ܐܢ ܝܘܢܣܟܘ ܒܚܫܒܐ ܝܠܗ ܡܐܟܐ ܠ100 ܫܢ̈ܐ ܠܫܢܐ ܒܬ ܡܐܬ، ܐܚܢܢ ܓܪܘܒܐ ܝܘܚ ܐܢ 100 ܫܢ̈ܐ ܥܒܕܚ ܠܗܘܢ 200 ܫܢ̈ܐ. ܘܠܫܢܐ ܐܢܐ ܚܫܒܢ، ܐܢܐ ܟܐ ܐܡܪܢ، ܠܫܢܢ ܠܐ ܡܐܬ ܐܠܐ ܓܘ ܦܘܡܢ. ܐܢ ܐܚܢܢ ܫܬܩܚ ܡܢ ܠܫܢܢ، ܗܝ ܥܕܢܬܐ ܒܬ ܡܐܬ ܠܫܢܢ. ܟܡܐ ܕܐܚܢܢ ܗܡܙܘܡܐ ܝܘܚ، ܟܡܐ ܕܠܫܢܢ ܥܠ ܣܦܘ̈ܬܐ ܕܝܠܢ ܝܠܗ، ܕܫܒܪܢ ܝܠܗ، ܠܫܢܢ ܚܝܐ ܝܠܗ ܘܠܫܢܢ ܠܐ ܡܐܬ. ܘܐܚܢܢ ܟܐ ܟܬܒܚ ܒܗܘ ܠܫܢܐ، ܪܒܐ ܡܢ ܥܠܝܡ̈ܢ ܘܐܢܫ̈ܢ ܟܬܒܝ ܒܠܫܢܐ، ܝܘܚ ܣܗܕܐ ܚܙܝܐ، شاهد عيان، ܠܐܝܬܘܬܐ ܕܠܫܢܢ ܘܠܐܝܬܘܬܐ ܕܐܘܡܬܢ، ܣܒܒ ܐܝܬܘܬܐ ܕܐܘܡܬܢ ܦܪܝܫܐܝܬ ܓܘ ܡܕܢܚܐ ܒܢܝܐ ܝܠܗ، ܬܟܝܠܐ ܝܠܗ، ܟܠܝܐ ܝܠܗ ܥܠ ܠܫܢܐ. ܠܫܢܐ ܐܝܡܢ ܕܠܐ ܝܠܗ ܦܝܫܐ ܗܘܡܙܡܐ، ܐܝܡܢ ܕܠܐ ܝܠܗ ܦܝܫܐ ܟܬܝܒܐ، ܗܐ، ܒܬ ܚܙܐ ܡܘܬܐ. ܡܢ ܗܕܟ ܐܚܢܢ ܒܚܫܒܐ ܝܘܚ ܗܘ ܠܫܢܐ ܓܘ ܡܪܕܘܬܐ ܡܥܪܒܝܬܐ ممكن ܝܠܗ ܒܬ ܬܠܩ، ܐܚܪܢܐ ܠܐ ܡܢܬܐ. ܐܝܢܐ ܐܢܐ ܗܡܙܘܡܐ ܝܘܢ ܓܘ ܡܪܕܘܬܐ ܕܡܕܢܚܐ، ܣܒܒ ܐܢܐ ܡܢ ܡܕܢܚܐ ܝܘܢ ܘܬܡܐ ܝܠܗ ܥܩܪܐ ܕܠܫܢܢ. ܐܚܢܢ ܒܚܫܒܐ ܝܘܚ ܩܕ ܠܫܢܢ، ܝܢ ܓܪܘܒܐ ܝܘܚ ܩܕ ܠܫܢܢ ܠܐ ܡܐܬ، ܣܒܒ ܐܚܢܢ ܟܐ ܗܡܢܚ ܩܕ ܠܫܢܐ ܐܬܪܐ ܝܠܗ ܠܡܢ ܕܠܝܬ ܠܗ ܐܬܪܐ، ܐܝܟ ܕܝܢ. ܐܚܢܢ ܗܕܝܐ ܗܝܝܘܬܢ ܐܣܝܪܬܐ ܝܠܗ ܒܠܫܢܢ. ܐܝܡܢ ܕܚܕ ܐܢܫܐ ܗܡܙܡ ܠܫܢܐ ܐܬܘܪܝܐ، ܐܢܫ̈ܐ ܟܐ ܐܡܪܝ ܙܐ ܐܘܐ ܦܪܝܫܐ ܝܠܗ ܡܢ ܕܐܘܐ ܐܚܪܢܐ، ܦܪܝܫܐ ܝܠܗ ܡܢ ܩܘܪܕܝܐ، ܦܪܝܫܐ ܝܠܗ ܡܢ ܥܪܒܝܐ، ܦܪܝܫܐ ܝܠܗ ܡܢ ܐܪܡܢܝܐ، ܒܠܫܢܢ. ܐܝܬ ܠܝ ܣܒܪܐ ܩܕ ܠܫܢܢ ܚܡܚ ܠܗ، ܢܛܪܚ ܠܗ، ܟܬܒܚ ܒܝܗ. ܠܐܟܐ ܐܬܘܪ̈ܝܐ ܕܡܥܪܒܐ ܡܘܕܝ ܝܢܐ ܩܪܩܘܙܐ ܩܐ ܓܢܝܗܝ، ܕܐܟܝ ܝܢܐ ܬܚܡܘܢܐ ܩܕ ܚܡܝ ܠܫܢܝܗܝ، ܝܢ ܕܐܟܝ ܝܢܐ ܒܚܫܒܐ ܠܐ ܡܨܝ ܚܡܝ ܠܫܢܝܗܝ. ܐܗܐ ܐܢܐ ܪܒܐ ܠܝܬ ܠܝ ܙܕܩܐ ܕܥܒܪܢ ܓܘܗ، ܣܒܒ ܠܐ ܝܘܢ ܚܝܢܐ ܕܠܐܟܐ، ܠܐ ܝܕܥܢ ܐܝܟܢܝܘܬܐ ܠܐܟܐ ܕܐܟܝ ܝܠܗ. ܐܝܢܐ ܒܬ ܐܡܪܢ ܐܘܐ ܚܕ ܡܢܕܝ، ܚܕ theory ܝܠܗ، ܚܕ theory. ܠܫܢܐ ܐܢ ܠܐ ܗܡܙܡܬ ܒܝܗ، ܐܢ ܠܐ ܟܬܒܬ ܒܝܗ، ܐܢ ܠܐ ܦܪܣܬ ܠܗ، ܐܢ ܠܐ ܡܠܦܬ ܠܗ، ܠܫܢܐ ܒܬ ܢܒܠ، ܒܬ ܟܐܦ. ܪܒܝ، ܒܚܙܝܐ ܝܘܚ ܩܕ ܠܐܟܐ ܐܘܦ ܠܐܟܐ ܓܘ ܓܠܘܬܐ، ܝܥܢܝ، ܒܚܙܝܐ ܝܘܚ ܥܕܬ̈ܐ ܕܝܢܐ ܡܩܪܘܝܐ ܐܗܐ ܠܫܢܐ، ܐܝܬ ܝܠ̈ܐ ܙܥܘܪ̈ܐ ܕܝܢܐ ܒܪܫ ܬܡܐ ܘܗܪ ܒܗܝ ܥܕܢܐ ܓܘ ܐܘܣܬܪܠܝܐ ܦܬܝܚܐ ܝܢܐ ܡܕܪܣܐ ܘܡܩܪܘܝܐ ܝܢܐ ܠܕܐܗܐ ܠܫܢܐ ܘܝܠ̈ܐ ܒܩܪܝܐ ܝܢܐ ܘܡܚܘܒܐ ܝܢܐ ܘܐܝܬܢ، ܝܥܢܝ، ܐܬܝܬܐ ܡܢ ܝܠ̈ܐ ܘܡܢ ܐܒܗ̈ܐ ܡܚܘܒܐ ܝܢܐ ܩܕ ܚܝܝ ܓܘ ܐܝܬܘܬܐ ܐܬܘܪܝܬܐ، ܣܒܒ ܐܗܐ ܝܠܗ ܗܝܝܘܬܢ. ܐܢ ܠܫܢܢ ܬܠܩܚ ܠܗ ܐܝܟ ܚܕܐ ܐܘܡܬܐ ܐܚܢܢ ܒܬܠܩܐ ܝܘܚ. ܫܡܫܐ ܓܝܘܪܓܝܣ ܒܢܝܡܝܢ ܕܐܫܝܬܐ ܒܐܡܪܐ ܝܠܗ: ܐܢ ܬܠܩܬ ܠܗ ܠܫܢܘܟ، ܥܡܗ ܒܬ ܬܠܩܬ ܫܡܘܟ. ܘܐܢ ܫܡܘܟ ܦܐܫ ܢܫܝܐ، ܙܪܥܘܟ ܒܬ ܦܐܫ ܡܫܝܐ. ܟܡܐ ܕܐܝܬ ܠܫܢܐ ܒܦܘܡܐ، ܓܘ ܕܘܢܝܐ ܐܝܬ ܠܘܟ ܫܡܐ. ܒܬ ܦܝܫܬ ܩܪܝܐ ܚܝܐ ܐܝܟ ܒܒܘܟ ܐܬܘܪܝܐ. ܙܐ ܐܢܐ ܚܒܪ̈ܢܐ ܕܝܠܗ ܟܬܝܒܐ ܫܡܫܐ ܓܝܘܪܓܝܣ، ܐܠܗܐ ܡܢܚ ܠܗ، ܝܥܢܝ، ܒܫܢ̈ܐ ܕܝܠܗ ܟܬܝܒܐ ܒܘܬ ܠܫܢܐ، ܘܐܚܢܘܟܘܢ ܕܝܬܘܢ ܡܟܡܘܠܐ ܥܠ ܕܗܝ ܡܝܙܠܬܐ ܩܕ ܗܡܙܡܚ ܒܘܬ ܠܫܢܐ. ܗܠܒܬ ܛܘܒܐ ܕܗܘܐ ܠܝ ܥܕܢܐ ܒܘܫ ܙܘܕܐ ܕܥܒܕܚ ܗܘܐ ܬܦܩܬܐ ܒܘܫ ܝܪܝܟܬܐ ܡܢܘܟܘܢ. ܐܝܢܐ ܒܚܙܝܐ ܝܘܢ ܠܐܟܐ ܓܘ ܕܐܢܝ ܟܬܒܝܬ̈ܐ، ܐܝܬ ܠܘܟ ܪܒܐ ܟܬܒܝܬ̈ܐ ܘܬܘܪܓܡܐ ܥܒܝܕܐ ܝܘܬ، ܦܪܝܫܐܝܬ ܒܗܡܙܡܚ ܒܘܬ ܕܐܗܐ ܟܬܒܐ ܕܢܒܝܐ ܕܓܒܪܢ ܚܠܝܠ ܓܒܪܢ، ܕܝܘܬ ܬܘܪܓܡܗ ܠܠܫܢܐ ܐܬܘܪܝܐ. ܐܝܬ ܠܘܟ ܗܕܟܐ ܟܬܒ̈ܐ ܦܝܫܐ ܝܢܐ ܡܢܗ ܠܐܟܐ، ܩܕ ܐܢܫ̈ܐ ܙܒܢܝ ܠܗܘܢ، ܩܢܝ ܡܢܗ، ܡܢ ܕܐܢܝ ܟܬܒ̈ܐ، ܠܐ ܒܣ ܐܘܐ ܝܢ ܟܬܒ̈ܐ ܕܝܘܬ ܥܒܝܕܐ، ܐܝܬܢ ܡܘܝܬ ܡܢܘܟ ܩܕ ܐܢܫ̈ܐ ܡܨܝ ܩܢܝ ܠܚܨܚܬܐ ܡܢ ܕܐܢܝ ܟܬܒ̈ܐ ܩܘܕܡܐ ܓܘ ܒܝܬ ܫܘܬܦܘܬܐ؟ ܫܥܝܪܐܝܬ ܡܢܘܟ ܠܐ ܝܘܢ ܡܘܝܐ ܟܬܒ̈ܐ ܡܢܝ، ܘܦܪܨܘܦܐܝܬ ܙܐ، ܝܥܢܝ، ܠܝܬ ܠܢ ܟܬܒ̈ܐ ܩܐ ܙܒܘܢ̈ܐ، ܐܝܢܐ ܝܗܒܚ ܠܗܘܢ ܚܘܪܝܐ ܡܓܢ ܩܐ ܒܢܝ̈ ܐܘܡܬܢ، ܐܢܝ ܕܩܪܝܢ̈ܐ. ܣܒܒ ܠܐ ܝܘܚ ܬܘܚܡܢܐ ܩܕ ܠܐܟܐ ܗܕܟܐ ܐܝܬ ܣܢܝܩܘܬܐ، ܝܢ ܐܝܬ ܠܗܝܩܘܬܐ ܩܐ ܟܬܒܢ، ܐܝܬ ܩܪܘܝܐ ܩܐ ܟܬܒܢ. ܟܬܒܢ ܩܕܡܝܐ ܬܘܪܓܡ ܠܢ ܠܫܢܐ ܚܕܬܐ ܐܢܐ ܘܪܒܝ ܝܘܐܪܫ ܚܝܕܘ، ܘܝܗܘܐ ܚܕ ܡܢ ܟܬܒ̈ܐ ܦܝܫ ܠܗ ܩܘܒܠܐ ܒܚܘܒܐ ܪܒܐ ܘܒܐܝܩܪܐ ܓܘ ܒܝܬ ܥܬܝܩܐ ܕܓܒܪܢ ܕܝܗܘܐ ܓܘ ܠܒܢܢ. ܛܠܒ ܠܗܘܢ ܡܢܝ ܩܕ ܝܗܒܢ ܠܗܘܢ ܚܕ ܐܨܚܬܐ، ܣܒܒ ܐܝܬ ܗܘܐ ܩܘܪܒܐ ܕ50 ܐܨܚܝ̈ܬܐ ܬܘܪܓܡܐ ܡܢ ܟܠܗ ܠܫܢ̈ܐ، ܚܕܟܐ ܦܝܫܐ ܡܢ the prophet ܬܘܪܓܡܐ ܗܘܐ ܠܕܐܢܝ 50 ܠܫܢ̈ܐ. ܘܗܘܐ ܠܗ ܐܘܦ ܠܫܢܢ، ܐܘܦ ܬܘܪܓܡܢ ܩܡ ܫܩܠܝ ܠܗ ܡܢܝ ܘܩܡ ܡܬܝ ܠܗ ܓܘ ܣܕܪܐ ܩܕܡܝܐ ܡܢ ܕܐܢܝ ܟܬܒ̈ܐ ܡܬܪܓܡܐ ܕܢܒܝ. ܪܒܐ ܪܒܐ ܚܕ ܐܝܩܪܐ ܥܒܕ ܠܗܘܢ، ܗܘܝ ܒܣܝܡܐ ܪܒܐ، ܥܒܕ ܠܗܘܢ ܚܕ celebration، ܚܕ ܙܘܝܚܐ ܫܦܝܪܐ، ܣܒܒ ܝܕܥ ܠܗܘܢ ܩܕ إنه ܐܘܐ ܬܘܪܓܡܐ ܝܠܗ ܒܠܫܢܐ ܫܪܫܝܐ ܕܓܒܪܢ. ܣܒܒ ܐܝܟ ܝܕܥܬܝ، ܐܝܟ ܡܘܕܥܢܘܬܐ ܕܐܝܬ ܠܝ، ܝܡܐ ܕܓܒܪܢ، ܝܡܗ ܗܠܐ ܟܐ ܗܡܙܡܐ ܗܘܐ ܒܠܫܢܢ. ܗܠܐ ܟܐ ܗܡܙܡܐ ܗܘܐ ܒܠܫܢܢ. ܘܘܕܝ ܩܕܝܫܐ ܦܝܫܐ ܝܠܗ ܝܕܝܥܐ ܩܕ ܝܗܘܐ ܗܡܙܡܢܐ ܕܠܫܢܐ ܣܘܪܝܝܐ ܗܠ ܚܘܬܡܐ ܕܕܪܐ ܕ18، ܟܐ ܗܡܙܡܝ ܗܘܘ ܣܘܪܬ، ܡܘܪܝ ܝܢܐ ܦܪܝܫܐܝܬ ܓܘ ܡܬܘ̈ܬܐ ܘܦܪܝܫܐܝܬ ܓܘ ܒܫܪܝ ܡܬܐ ܕܓܒܪܢ ܚܠܝܠ ܓܒܪܢ. ܘܚܪܬܐ ܐܝܬܠܢ ܟܬܒ̈ܐ ܐܚܪ̈ܢܐ، ܒܫܡܐ ܝܘܢ ܕܠܐ ܡܨܝ ܠܝ ܡܝܬܝܢ ܡܢܝ، ܘܐܢ ܩܐ ܕܥܬܝܕ ܡܨܢ ܡܝܬܝܢ ܡܢܝ ܩܐ ܫܘܬܦܘܬܐ ܘܦܠܝܬܘܢ ܩܐ ܒܢܝ̈ ܐܘܡܬܝ. ܒܣܝܡܐ. ܐܝܢܐ ܐܝܡܢ ܝܠܗ ܐܬܝܬܘܟ ܩܘܪܒܐ؟ ܡܢܕܪܫ ܦܫܝܛ ܒܐܬܝܐ ܝܠܗ ܗܕܟܐ ܥܕܢܐ ܒܚܫܒܢ. ܪܒܝ، ܡܢܕܪܫ ܩܐ ܩܘܕܡܐ ܡܘ ܒܥܝܬ ܬܢܝܬ ܩܐ ܐܢܫ̈ܐ ܕܐܬܝ ܘܡܫܡܥܝ ܠܕܐܗܐ ܡܪܡܝܬܐ، ܡܘ ܒܛܠܒܐ ܡܢܗ؟ ܒܠܐ ܒܗܝܒܝ ܐܢܫ̈ܐ ܐܬܝ ܩܕ ܚܙܢ ܠܗܘܢ، ܩܕ ܫܩܠܢ ܥܘܫܢܐ ܡܢܗ، ܫܩܠܢ ܫܚܝܢܘܬܐ ܡܢܗ، ܫܩܠܢ ܚܝܠܐ ܡܢܗ ܘܝܠܦܢ ܡܢܗ. ܐܢܐ ܗܠܐ ܝܠܘܦܐ ܝܘܢ، ܒܥܝܢ ܝܠܦܢ ܡܢ ܒܢܝ̈ ܐܘܡܬܝ. ܣܒܒ ܒܝܕܥܝܐ ܝܬܘܢ ܐܘܐ ܠܫܢܐ ܠܐ ܝܠܗ ܕܗܝܟ ܚܕ، ܠܫܢܐ ܕܥܡܐ ܐܬܘܪܝܐ ܝܠܗ، ܠܫܢܐ ܕܐܘܡܬܢ ܝܠܗ. ܒܥܝܢ ܐܬܝ ܘܒܩܪܝ ܘܩܕ ܝܠܦܢ ܡܢܗ، ܩܕ ܡܨܢ ܒܘܫ ܚܝܠܢ ܡܨܝܬܝ ܓܘ ܠܫܢܐ ܕܝܡܐ، ܘܡܫܡܥܢ ܐܝܟ ܕܐܡܪܝ ܪܥܝܢܐ، ܡܫܡܥܢ ܠܚܘܒܐ ܩܐ ܠܫܢܐ ܕܝܡܐ، ܘܬܦܩܢ ܒܢܝ̈ ܐܘܡܬܝ، ܡܢ ܚܕ ܣܗܡܐ ܡܢ ܒܢܝ̈ ܐܘܡܬܝ ܓܘ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ. ܒܣܝܡܐ ܪܒܐ ܪܒܐ ܪܒܝ، ܐܗܐ ܦܪܣܬ ܡܘܚܠܝܐ ܠܘܟ ܩܬܢ ܘܐܬܐ ܠܘܟ ܘܦܩܕ ܠܘܟ، ܫܩܠ ܠܘܟ ܡܢ ܥܕܢܘܟ، ܘܐܢܐ ܒܘܩܪ̈ܐ ܘܐܢܐ ܡܢܗܪܝܬ̈ܐ ܡܘܩܪܒܐ ܠܘܟ ܒܘܬ ܠܫܢܐ ܐܬܘܪܝܐ. ܒܗܝܒܝ ܝܘܚ ܩܕ ܩܘܕܡܐ ܥܡܢ ܐܬܘܪܝܐ ܣܥܬ 6 ܒܬ ܫܘܬܦ ܥܡܢ ܓܘ ܒܝܬ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܡܫܡܥ ܠܪܒܝ ܪܘܒܝܢ ܒܝܬ ܫܡܘܐܝܠ ܒܘܬ ܠܫܢܐ ܟܬܒܢܝܐ ܚܕܬܐ. ܒܣ ܒܗܝܒܝ ܝܘܚ ܩܕ ܒܬ ܬܦܩܚ ܒܝܘܟܘܢ ܩܘܕܡܐ ܣܥܬ 6. ܗܠ ܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܚܘܪܙܢ. ܐܝܬܠܢ ܣܒܪܐ ܕܡܘܥܒܪܘܟܘܢ ܥܕܢܐ ܡܗܢܝܢܬܐ ܓܘ ܕܐܗܐ ܣܥܬ ܕܝܗܘܐ ܥܡܢ ܒܩܠܐ ܚܝܐ ܡܝܩܪܐ ܪܒܝ ܪܘܒܝܢ ܒܝܬ ܫܡܘܐܝܠ ܘܡܝܩܪܢܘܟܘܢ ܥܡܢܘܐܝܠ ܝܫܘܥ. ܦܘܫܘܢ ܒܫܠܡܐ ܘܚܝܐ ܐܘܡܬܢ ܐܬܘܪܝܬܐ. ܗܐ ܡܠܬܐ ܘܙܕܘܥܬܐ ܣܢܝܩܬܐ، ܟܕ ܡܢܗ ܡܘܝܣܬܐ، ܛܠܐ ܥܕܢܐ ܩܪܝܐ ܠܒܪܘܢܗ.